ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་མི་མང་ལྷན་རྒྱས་ལ་ཇུ་ལེ། དེ་རིང་ང་ཕུན་ཚོགས་དབང་མོ་ལ་དྭགས་སི་གནས་ལུགས་ཀུན་ཁུར་ཏེ་མཇལ་ཏེ་ཨིན། ས་དམག་གི་དམག་དཔོན་ཆེན་མོ་ཇེ་ནེ་རལ་མ་ནོཇ་མུ་ཀུནྡ་ནར་ཝ་ནེ་ཇན་ཝ་རི་ཟླའི་ཚེས་8་དི་ཞག་ག་སི་ཡ་ཅན་གངས་རིའི་བེས་ཀེམ་པི་གཟིགས་སྐོར་ལ་སྐྱོད་དེ་སི་ཡ་ཅན་ནི་དམག་འཐབ་སི་དྲན་རྟེན་ནི་ཀ་ཡུལ་དོན་ལ་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད། ཡང་གནས་སི་ཀ་སྐོས་ཏེ་ཡོད་མཁན་དམག་མི་དཔའ་བོ་གུན་དང་ཁྱོག་ཐོང་གུན་ལ་ཞལ་ཏ་སལ་ཏེ་ཁོང་གུན་ནི་སྤོབས་པ་ཡར་སྐྱེད་མཛད། ས་དམག་གི་དམག་དཔོན་ཆེན་མོ་28པའི་ཚུལ་ལ་གོ་ས་བསྣམས་ཏེ་སྟིང་ནེ་ཁོང་ངི་སི་ཡ་ཅན་ནི་དམག་མི་བེས་ཀེམ་པི་འི་བོ་གཟིགས་སྐོར་དང་པོ་བོ་ཨིན་པིན། شہیدوں کو سلامی دیو، سلامی چت۔ I'd like to convey my best wishes and greetings for a very happy new year to all ranks of the Fire and Fury Corps and especially of the Siachen Brigade. And my message to all those who are serving here, you are always in our thoughts and in our prayers. You might be far from us, but very close to our hearts. Thank you. And one battery of eight sonar. We are manning the FTC. Yes, sir. Overalls have been done, sir. Things are fine, sir. In fact, we have the Glacier Ghati fire, so that is conducted every year in the month of April in all the one battalions. ལེ་དཀར་ཟུའི་ཨའིས་ཧོ་ཀི་རིང་གི་ཀ་ཨིན་ན་ལེ་ཚེས་10་ནེ་ཕར་ལ་CEC ཨའིས་ཧོ་ཀི་སྐབས་ཐེངས་13པ་འགོ་འཛུགས་སོང་། རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་ཕྱོགས་ནེ་ལ་དྭགས་ཝིན་ཊར་སི་པོར་ཊི་ཀ་ལབ་དང་ཟུང་འབྲེལ་ལ་གྲ་སྒྲིག་ཅོ་ཡོད་མཁན་ཨའིས་ཧོ་ཀི་སྐབས་བི་འགོ་འཛུགས་ཀྱི་ཞག་ག་བུ་ཚའི་ཁག་གི་ནང་ང་འགྲན་བསྡུར་གཉིས་དང་བུ་མོའི་ཁག་གི་ནང་ང་འགྲན་བསྡུར་གཉིས་རྩེས་ཏེ་ཨིན་པིན། ས་ཁང་ལ་ཉེ། དེ་རིང་སྐུ་མདུན་གཙོ་སྐུ་ཞབས་དཀོན་མཆོག་བསྟན་འཛིན་ལགས། Department Youth Service and Sports ནང་ལ་དྭགས་ཝིན་ཊར་སི་པོར་ཊི་ཀ་ལབ་གཉིས་ཀའི་ཕྱོགས་ནས་ཉེ་རང་ང་དགའ་བསུ་ཞུ་ཡིན། ཝེལ་ཀམ་ཞུ་ཡིན། དེ་ནས་13CEC ཨའིས་ཧོ་ཀི་ཅེམ་པི་ཡན་ཤིབ་འགོ་འཛུགས་ཀྱི་སྐུ་མདུན་གཙོས་སྟོད་ལ་སྐྱོད་ཅེས་པ་ཉེ་རང་ང་ཝེལ་ཀམ་ཞུ་ཡིན། དགའ་བསུ་ཞུ་ཡིན། ཧོ་ཀི་ཐོག་པའི་ཁ་ཨིན་ཌོར་ཡ་ཨར་ཅི་རི་ཐོག་པའི་ཁ་ང་ཏང་ཞུ་བ་ན། དེ་ན་བུད་ཀ་ནེ་ལོ་12་ནེ་ཕར་ལ། དེ་ན་ང་ཏང་CEC ཀབ་ཟེར་ང་ཏང་ཨི་ཁ་ཀབ་ཞིག་དམིགས་བསལ་ལེ་དགུན་ནི་དུས་སི་ཁ་ང་ཏང་སེ་ཡ་ནོག། དེ་བོ་དམིགས་བསལ་ལེ་ཙམ་ཞིག་ང་ཏང་ཨི་ཁ་ཁྱོག་ཐོང་ན་ཆུང་ནང་དེ་ན་ང་ཏང་ཕྲུ་གུ་གུན་ཀའོ་དགུན་ནི་དུས་སི་ཁ་རྩལ་ཡང་ནང་མ་ཐུག་ཐད་མཁན་ཡོད། ཡ་ཨའིས་ཧོ་ཀི་ན་ང་ཏང་དག་ས་ཨི་ཁ་རྩེ་མཁན་ཡོད། ཁོང་གུན་ན་དེ་ནེ་ཀབ་རྒྱལ་ལ་ཞིག་བཏང་ཅེས་སི་ཕི་ཡ་དག་ས་ང་ཏང་ཨི་ང་ཏང་ཀབ་པོ་བོར་ར་མཛད་དེ་ནོག་ལེ། སོག་པ་དང་དག་ས་ང་ཏང་མོལ་ལ་མཛད་སྐྱི། དེ་ནེ་ང་ཏང་ཀབ་བི་ཕི་ཡ་ཨི་ཊོར་ན་མེན་ཊ་བི་ཕི་ཡ། དེ་ནེ་མེན་སི་ང་ཏང་ཊིམ་12་རག། དེ་ནེ་ང་ཏང་བུ་མོ་ནེ་ཊིམ་བདུན་རག། ང་རེ་བ་རག་ཉེ་ཞ་ཚང་མས་དེ་ནེ་ཨི་ཊོར་ན་མེན་ཊ་བོ་མ་རྒྱལ་ལ་ལུས་ཤེས་སི་ཕི་ཡ་རོགས་མཛད་དེ་མཉམ་པོ་མཉམ་པོ་ག་ཟུག་ཤེས་ང་ཏང་སི་པོར་ཊི་བོ་གྱེན་ལ་ཁྱེར་ཅེས་སི་ཕི་ཡ་ཌི་སི་པི་ལིན་ཞིག་ང་ཏང་བོར་དགོས་ཤེས་ཡོད། དེ་བོ་ང་ཏང་བོར་ཨིན་ཧ་ལེ། CEC ཨའིས་ཧོ་ཀི་ཅེམ་པི་ཡན་ཤིབ་པོ་མ་ནེ་བན་མི་ཆ། ཏེ་ནེ་ཁོང་ནི་རེ་བ་ཕུལ་ལ་རག་ཨི་བོ་འགྲུལ་ཨིན་འདུག་ཨིན། ཏེ་ནེ་ཨིན་ཕྲ་སི་ཊྲག་ཅར་རི་ཐོག་ནེ་ག་ལེ་ང་ཞ་ཨིན་ན་ཨའི་སི་ཧོ་ཀི་རིང་ཡ་ནི་དཀར་ཟུའི་ནང་ང་རྩེས་ཏེ་ལོ་20་ཐལ་ཆ་རུག། ཏེ་ནེ་ལོ་20་ནི་ཕར་ལ་ང་ལ་དྭགས་ཝིན་ཊར་སི་པོར་ཊི་སི་ཀ་ལབ་ནང་ཡུཐ་སར་བི་སིས་ཉིས་ཀའི་ང་ཞའི་ཨི་ཀ་ཟུང་འབྲེལ་ལ་མི་འདྲ་མི་འདྲ་ཊོར་ན་མེནཊ་ཧྲུལ་ལད། ཏེ་ནེ་ཉེ་ཏུབ་རང་ང་ཏང་ཨིན་ཊར་ནེ་ཤ་ནལ་སི་ཊེན་ཌར་ཌི་ཨའི་སི་ཧོ་ཀི་རིང་ང་ཏང་གྲུབ་ཏེ་ཡོད་ཀ་བོ་ཕེ་ཏེ་ར་ལ་ཡོད། ང་ཞ་རེ་བ་རག་ཞག་གཉིས་ཡ་གསུམ་མི་ནང་ཁུལ་ང་ཞའི་ཏེ་རིང་པོ་ཏེ་ཡར་ཅོ་ལེ། ཏེ་ནེ་ང་ཞ་རེ་བ་རག་ཨི་ཊོར་ན་མེནཊ་པོ་ཚང་མ་ང་ཞའི་with international standard size ཡ་ནི་ board with boards ཀ་བོ་མ་ཟ་རུ་རི་ནོག། སལ་པ་ཞིག་ཨའི་སི་ཧོ་ཀི་པི་ལེ་ཡར་ཞིག་ག་ཨི་བོ་ with boards ཟེར་ཅེས་པོ་ཨི་ཀ་ཏ་ཕ་ཏྲ་ཞིག་ན་ཉམ་པོ་ཆ་ནོག། with boards ཟེར་ཅེས་པོ་ཡང་ཁོ་རང་མ་ཟ་ཞིག་ཡོད་ནོག། ཡང་ཁོ་རང་རུལ་སོ་སོ་ཞིག་ཨིན་ནོག། ཀ་བོ་ཨིན་ཊར་ནེ་ཤ་ནལ་རྩེ་ཡ་ཆ་ན་བོར་ཌི་ཀ་མ་ནེ་རྩེ་ཡང་ཅུག་ག་མ་ནོག། ཏེ་ཏེ་ང་ཞ་རེ་བ་རག within 1 day or 2 days we will be completing that new rink. Ladakh का ब्लू का टीम मिलाते हुए और इस तरह ये मैच खेला जा रहा है। गेम का ये पहला पीरियड, अभी तक का स्कोर 0-0। पर अपने स्केट के ऊपर संतुलन नहीं रख पाई इसी बीच एक बार फिर वहाँ पे रेड के खिलाड़ी काफी हद तक पाक को आगे धकेलने में कामयाब रहे। इसी के साथ एक बार फिर वहाँ पर लेफ्ट विंगर पाक को लेना चाह रहे थे, पर दूसरे छोर से बेहतरीन वहाँ पे और ये स्कोर करने में कामयाब रेड की टीम। इसी के साथ रेड ने अपना खाता खोल दिया है। ཧེ་མིས་བྱང་ཆུབ་བསམ་གླིང་དགོན་ནི་ནང་ང་ཨི་ན་ལེ་ཚེས་10་ནེ་ཕར་ལ་ཧེ་མིས་དགུན་སྟོན་ཐེངས་དྲུག་པ་འགོ་འཛུགས་སྐྱོད་དེ་ནོག། ཧེ་མིས་དགུན་སྟོན་ནི་སྐབས་དད་ལྡན་མི་མང་ཀུན་ལ་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གིས་བཀའ་དབང་བཀའ་ཁྲིད་བཀའ་དྲིན་སྐྱོང་ང་མཛད་དིན་ཅིག་ཨིན་ནོག། སྐྱབས་མགོན་འབྲུག་པ་རིན་པོ་ཆེ་མཆོག་ཧེ་མིས་དགུན་སྟོན་ནི་དབུ་འབྱེད་དང་སྦྲགས་ཏེ་གསུང་ཆོས་བཀའ་དྲིན་སྐྱོང་ང་མཛད་ཅེས་སི་ཕི་ཡ་ཇན་ཝ་རི་ལེ་ཚེས་9འི་ཞག་ག་ལྡི་ལི་ནེ་ལ་དྭགས་ལ་ཆིབས་བསྒྱུར་སྐྱོང་ང་མཛད་དེ་ཨིན་པིན། ཧེ་མིས་དགུན་སྟོན་ཨི་ན་ལེ་ཚེས་17་ཚུགས་པ་འགྲུལ་ཅེས་ཨིན་ནོག། ཆིབས་བསྒྱུར་བཀའ་ཆོས་ཀྱང་མཛད་ཅེས་དང་། ཡང་ལ་དྭགས་དགོན་ཚོགས་དང་ནང་ཚོགས་སི་ཞི་བའི་ཀ་དེ་རིང་ཅོ་ནེ་གཙུག་ལག་ཁང་བཞུགས་ཁྲི་ཀ་མངའ་གསོལ་ལ་མཛད་ཅེས་ལ། དེ་ལ་དྭགས་ཡོངས་སི་ཚབ་ཞུས་ཏེ་ངེ་ཀ་པི་ཏི་ཀུན་བཟང་སྐུ་མདུན་ལ་ཞུ་བ་ཕུལ་ལེ། ཆེ་སྐུ་མདུན་ལ་དྭགས་ལ་ཕེབས་ས་མཛད་དེ་ནོག། ཡང་ནང་པའི་ཚོགས་འདུ་དང་དགོན་པ་ཚོགས་འདུ་སི་ཞུ་བའི་ཀ་རིན་པོ་ཆེ་སྐུ་མདུན་ཇོ་ཁང་ཕེབས་ས་མཛད། དེ་ཕི་ཡ་ངས་ལ་དྭགས་ཡོངས་སི་ཚབ་ཞུས་ཏེ་རིན་པོ་ཆེ་སྐུ་མདུན་ལ་སྙིང་ནས་དགའ་བསུ་ཞུ་ཡིན། ཐུགས་རྗེ་ཆེ་ཞུ་ཡིན། ཚང་མ་ཕེབས། ཆོས་ལུགས་རིས་སུ་མ་ཆད་པའི་དགེ་ལྡན་པ་ཡིན་འགྲོ། ས་སྐྱ་པ་ཡིན་འགྲོ། རྙིང་མ་པ་ཡིན་འགྲོ། བཀའ་བརྒྱུད་པ་ཡིན་འགྲོ། འབྲུག་པ་ཡིན་འགྲོ། འབྲི་གུང་ཡིན་འགྲོ། ཚང་མ་ཡི་ག་ཕེབས་ཏེ་ཚོགས་ས་མཛད་དེ་མ་ཎི་བཏོན་ན་མཛད་དེ་གཅིག་སྒྲིལ་མཛད་དེ་དེ་ཟུག་མང་པོ་ཞིག་ཕྱག་ལས་བཟང་པོ་མང་པོ་ཞིག་མཛད་མཁན་ནི་མཛད་ས་དེ་ནི་མ་ན་གནས་ཁྱད་པར་ཅན་ཞིག་བཞུགས་སོང་། འི་བོ་དྲང་པོ་མ་ཟེར་པའི་ང་ཏང་ཚང་མ་དག་ས་པི་ཏི་དབང་ཕྱུག་མོལ་མཁན་ནང་བཞིན་ལ་ཁོང་ངི་མོལ་མཁན་ནང་བཞིན་ལ་ཆིག་སྒྲིལ་ལ་འདུག་དགོས་ཤེས། དེ་ནས་མེ་སེཇ་དེ་ནས་ང་ཏང་འི་ནང་ནས་མ་ན་རྒྱལ་ལ་བཅོས་ཏེ་འཕེལ་ཅེས་སི་འི་འཕེལ་སའི་རྩ་བ་ཙོགས་པོ་ཕའུན་ཌེ་ཤན་ཙོགས་པོ་འི་གཙུག་ལག་ཁང་པོ་ཡིན་ཆེད་དུ་བསམ་ལ་ང་ཏང་ལགས་པ་ཨམ་ཡིན་ནོག། ལྷག་པར་དུ་ནང་པ་སངས་རྒྱས་པ་ཚང་མ་དེ་ནས་འཆམ་པོ་དང་མཐུན་སྒྲིལ་བཅོས་ཏེ། དགེ་ལྡན་པ་ཡིན་ནོག་ཟེར་ཏེ་ཁ་ཁ། འབྲུག་པ་ཡིན་ནོག་ཟེར་ཏེ་ཁ་ཁ་བེད་ཅེས། རྙིང་མ་ཡིན་ནོག་ཟེར་ཏེ་ཁ་ཁ་བེད་ཅེས། ས་སྐྱ་ཡིན་ནོག་ཟེར་ཏེ་ཁ་ཁ་བེད་ཅེས། དེ་ཟུག་མ་མཛད་པ་འབྲུག་པ་འབྲི་གུང་ས་སྐྱ་རྙིང་མ་ཅི་ཞིག་ཡིན་ཚང་མ་མ་ན་མཐུན་ཏེ་ཁ་ཡོད་ལག་ཡོད་དེ་ཆིག་སྒྲིལ་ལ་འདུག་སྟེ་མ་ཎི་བཏོན། ཆིག་སྒྲིལ་ལ་འདུག་སྟེ་བླ་མའི་སྐུ་མདུན་ལ་འདུག་སྟེ་དེ་ནས་བཛྲ་གུ་རུ་བཏོན་ས་འི་མ་ན་ནང་པའི་འི་ཇོ་ཁང་པོ་མ་ཁྱད་པར་ཅན་ཞིག་བཞུགས་སེ་ཡིན་ཟུག་བསམ། ལ་དྭགས་སི་ཧེ་མི་ལྕེམ་དྲེ་དང་ལ་དྭགས་སྒང་པོ་བ་ཕེབས་ཏེ་ཆོས་སི་བྱིན་རླབས་མཛད་མཁན་ནི་བླ་མ་སྐུ་ཕྲེང་འི་སྐུ་ཕྲེང་12པ་མན་པ་སྐུ་ཕྲེང་མང་པོ་ཞིག་རིམ་བྱོན་ཞིག་ཕེབས་ཏེ་དེ་ནས་ང་ཏང་ལ་དྭགས་ལ་གསུང་ཆོས་ཀྱི་བདུད་རྩི་སྤེལ་ལ་མཛད་མཁན་དེ་བོ་ང་ཏང་ཚང་མའི་ཕི་མ་ཐད་པོ་ནོག། མ་ཐད་པའི་ཀ་ཤི་མིར་ར་དེ་ནས་ནཱ་རོ་པ་དཔལ་ནཱ་རོ་པ་ཀ་ཤི་མིར་ར་ཕེབས། ཀ་ཤི་མིར་ནས་དེ་བླ་མ་གཡུ་རུ་རང་ཀ་ཤི་མིར་ནས་གཟུངས་སྐུ་ཚང་མ་ཕེབས་ཏེ་དེ་ནས་དག་ས་ཚུགས་པ་སྐུ་ཕྲེང་12པ་འི་རེ་ཕེབས་ཅེས་བང་ངས་བསམ་པས་ན་ང་ཏང་རྟགས་རྟེན་འབྲེལ་མ་བཟང་པོ་ཞིག་ཡིན་མཁན་ནི་རྟགས་འདུག། ARTO ཕྱོགས་ནས་ལེ་བརྒྱད་དི་ཀ་ Bringing a Change Through Youth བརྗོད་གཞིའི་ཀ་སྐྱེལ་འདྲེན་ནི་ཚིར་ཀའི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་ཨིན་ན་ལེ་ཚེས་11 གི་ཞག་ག་གྲ་སྒྲིག་ཅོ་ཛད། འི་ཏུས་སྐྱེལ་འདྲེན་ནི་སྐོར་རི་ཀ་མི་ཤི་ནར་སེ་ཀྲེ་ཊ་རི་སྭ་གཏ་བི་སྭ་སྐུ་མགྲོན་གཙོའི་ཚུལ་ལ་ཐུགས་ས་ཛད། ཡང་སྒྲིག་རིམ་མི་ནང་ང་རྫོང་དཔོན་ས་ཅིན་ཀུ་མར། RTO ཀུན་བཟང་བཟང་མོ། ARTO། ASP ཐེ་ཏེ་སྐྱེལ་འདྲེན་ནི་ལས་ཁག་དང་འབྲེལ་ཡོད་དཔོན་པོ་གུན་ནང་ཐུགས་ས་ཛད། क्या हाल चाल है? क्या बैठना है यहाँ? जल्दी। National road safety week start हो रहा है सर। तो सबसे पहले तो मैं थैंक्स करूंगा स्वागत सर को कि सर ने इतना कीमती वक्त निकाल के सर यहाँ आए। और सर, एक्चुअली ये जो रोड सेफ्टी है सर, यहाँ पे थोड़ा क्लाइमेटिकली सर बहुत हार्श है, लेकिन फिर भी हमने कोशिश की है कि जितना लोगों को हम यहाँ अवेयर कर पाएं इस हफ्ते में। तो आपको पता है कि मतलब ऐसे लद्दाख के लोग काफ़ी कंप्लायंट हैं। Last tourist season जब समर था तो मैं रात में निकलता था, दिन में भी निकलता था, तो काफ़ी देखा कि मतलब वो जो भी रूल्स वगैरह तोड़ते थे, अगर उनको एक बार आप बताते थे तो मतलब they are very compliant लोग। तो मुझे उम्मीद है कि आप लोग आगे भी ऐसा करेंगे। आपको पता है इंडिया में जो सबसे ज़्यादा डेथ्स होती हैं वो एक्सीडेंटल डेथ्स हैं, और जो मतलब हम सीट बेल्ट नहीं बांधते या फिर गलत तरीके से गाड़ी चलाते हैं, उनमें सबसे ज़्यादा डेथ्स होती हैं इंडिया में। थोड़ा एडवांस प्लानिंग करके आने वाले 7 दिनों के अंदर बच्चों को या यूथ को इन्वॉल्व करने का पूरा जोर शोर से आप कोशिश करें। अब ये road safety week जो है, this is for all of us and Ladakh के अंदर it is for Ladakhis as well as for our guests. जो हमारे पास गेस्ट्स आते हैं, उनकी तादाद कोई 3 लाख है, 3.5 लाख है, और लद्दाख की आबादी कोई 3 लाख है करीब करीब। तो जितने हम अंदर के लोगों के लिए चिंतित हैं, उतने ही हम बाहर से आने वाले हमारे पास जो टूरिस्ट आते हैं, जो विजिटर्स आते हैं, उनके लिए चिंतित हैं। ང་ཏང་UT ནང་ལ་ UT ལ་དྭགས་ས་ནང་ལ་འུ་སོང་ཏེ་ནོག། ཏེ་ནེ་ཏེ་ནང་ང་འི་ཆད་པ་ཚང་མ་ངན་ལ་ཙམ་ཞིག་ཡོད་ཏེ་སང་ཉིས་ལྡབ་སུམ་ལྡབ་ཅོག་སེ་ནོག་ཡ་ལེ། ཏེ་མ་ད་ང་ཏང་ཆད་པ་བཅད་དེ་མ་ནེ་ང་ཏང་ཨེག་སི་ཌེན་ཆ་མི་ཅུག་ཞུ་ཅེས་པོ་ད་མ་ནེ་སྤེ་ར་ལུག་ཅེས་སོང་ཏེ་ནོག་པ། ང་ཏང་རང་ན་རང་ངི་ཀ་ཆད་པ་ཅི་ཕོག་ཅོ་ན་ལེ། རང་ང་ཏང་ག་རི་ཧྲུལ་ཙ་ནེ་སིཊ་བེལ་ཊ་བཏགས་ཏེ་ཧྲུལ་དགོས་ཤེས། ཏེ་ནེ་ང་ཏང་ཏེ་ནང་འི་པེ་སེན་ཇར་ག་རི་ཧྲུལ་ཁན་གུན་ནེ་ཌྲའི་ཝར་གུན་ནེ་ཀ་ད་མ་ཁག་ཅན་ཁག་མ་ཆེན་མེད་ལེབ་ཏེ་ནོག། ཅི་ཟེར་ན་ཁོང་ཁོ་རང་ནེ་ཅིག་པེ་ཧྲོག་མ་ནོག་ཉམ་པོ་པེ་སེན་ཇར་ 40 50 ཁོང་ན་ཉམ་པོ་སྐྱོད་ད་ནོག། ཏེ་གུན་ནེ་ཧྲོག་གི་ཟིམ་མེ་ཝ་རི་བང་ཁོང་ནེ་ཀ་ལུས་ཏེ་ནོག་ཡ་ལེ། ཏེ་ནེ་ཊའིམ་ཊའིམ་མི་ཀ་ག་རི་གུན་ཕིཊ་ནེས་ཅོ་ཅེས། ཏེ་ནེ་ཌྲའི་ཝིང་ལའི་སེན་སི་ཡོད་དེ་མ་ནེ་མི་ཧྲུལ་ཅེས། ཨིན་ཤོ་རེནས་ཅོ་ཅེས་སྐྱོད་ད། འི་ཚང་མ་ཏེ་ནེ་ང་ཏང་མི་མང་སུ་ལ་ང་ཏང་འི་ཞག་བདུན་པའི་ནང་ཧ་གོ་སལ་ཅེས་ཟེར་ནོག་ཡ་ལེ། ཏེ་ནེ་ང་རེ་བ་རག་ང་ཏི་ལ་དྭགས་ས་ནང་ང་འི་བདུན་ཞག་པོ་ལྡེ་མོ་ཅོས་ཏེ་ཏེ་ནེ་མི་མང་ལ་འི་ལོན་གུན་ཐོབ་དེ། ཏེ་ནེ་ངའི་རེ་བ་ཅོ་ང་ཏང་མི་མང་གུན་ནེ་ང་ཏང་ཌི་པཱརཊ་མེནཊ་ལ་ཏེ་ནེ་ཨེཌ་མི་ནིས་ཊྲེ་ཤན་ལ་རོགས་སལ་ལེན་ཅོ་ལེ། District Advisory Committee on Environment ལེ་ཚོགས་པ་ཞིག་ཁྲི་པ་དང་རང་སྐྱོང་ཚོགས་པའི་ཁོར་ཡུག་གི་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་ནི་དབུ་སྐྱོང་ནང་ཨིན་ན་ལེ་ཚེས་9འི་ཞག་ག་ཚོགས་ཏེ་ཨིན་པིན། ཨི་ཏུས་འཛིན་སྐྱོང་ངིས་ Mission Organic Development Initiative དང་ཙོགས་ལ་རང་སྐྱོང་ཚོགས་པའི་ཕྱོགས་ནེ་རྫོང་ངི་ཁོར་ཡུག་གུན་དང་རང་བཞིན་ནི་འབྱུང་གནས་གུན་སྐྱོབས་ཏེ་བོར་ཅེས་སི་ཕི་ཡ་ལས་འཆར་ཞིག་གྲུབ་བཅུག་སྟེ་ཏེ་ཀ་ལག་ལེན་ཅོ་ཅེས་སི་སྐོར་ལ་ཤད་ད་མཛད། इनका क्या आगे क्या प्लान है? एक डिस्ट्रिक्ट प्लान किया हुआ है, सब कुछ किया है। Number of bore 1500 ཙོགས་ཤིག་ཆ་རུག་ཡ་ལེ། कमेटी हमने लेडेक से वो लेके तो ད་ཏེ་ན་དག་ས་ང་ཏང་ཌི་སི་ཞན་ཅིག་मतलब ཆ་མི་རུག་པ་ལེ། हम ये प्रोसेस कर रहे हैं ཡ་ལེ། सब ने किया हुआ है ཡ་ལེ། ཧེན་པམ་མི་ཀ་ཟེར་ཞུ་ན་ཡ་ལེ། ཧེན་པམ་མི་ཀ་དག་ས་ང་ཏང་ཀ་ལཱས་གཅིག་ཏེ་བ་ཡོད་དོ་ནོག། དགུན་ལ་ང་ཏང་ཆུ་ཧྲུལ་མ་ཡིན་ན་ནོག། སོ་པ་ང་ཏང་དེ་རིང་ཏེ་བའང་བསམ་པ་བཏང་དགོས་ཤེས་ནོག། བདེན་པའི་ང་ཏང་དགུན་ལ་ཀ་ཧྲུལ་ཉན་ན་ཏེ་ནེ་ང་ཏང་ཧེན་པམ་པོ་བདེན་པའི་མ་མང་པོ་ཞིག་མ་བཏང་ན་ང་ཏང་འགྲིག་ཅེས་འདུག་ཡ་ལེ། ཕིང་ན་ཁོ་བིང་སེ་ཆ་ནོག། ཏེ་ཟུག་ཅང་ཟེར་འདུག་པ། རྒྱ་གར་གུན་ལ་ན་ཁོ་ཝ་ཊར་ལེ་ཝེལ་ཏེ་ནེ་ཀ་འདུག་པ་ཅིག་ཕིར་བོ་ཧོ་ཏ་ཧེ། ལེ་ཚོགས་གུན་ནི་ན་མ་ཕིང་ཡ་འདུག་ན་ཁོ་འདུག་སེ་ཆ་ནོག། ཏེ་ནེ་ཀ་ཁྱི་ལེ་འདུག་ག་མ་ནོག་ཟེར་འདུག་པ། क्या ये सही है? ཇམ་མུ་ཁ་ཆུལ་དང་ལ་དྭགས་དབུས་གཞུང་མངའ་སྡེ་ཉིས་ཀོའི་བར་ལ་རྒྱུ་ནོར་དང་ལའི་བི་ལི་ཊིས་གུན་བགོ་ཅེས་དང་ཨི་གུན་འདྲ་འདྲ་བགོ་ཅེས་སི་སྐོར་ལ་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ལེ་ནང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་དབུས་གཞུང་མངའ་སྡེ་ཡ་སྐལ་ལ་གུན་འདྲ་འདྲ་ཐོབ་བཅུག་དགོས་མོལ་ཏེ་འདོད་དོན་ཅོ་མཛད། ཀོང་རེས་པར་ཊི་ཕྱོགས་ནེ་ཏེ་ནེ་ངེ་ཅང་བརྒྱུད་དེ་ངེ་དེ་རིང་ཁཱས་ཀར་བྷ་ར་ཏི་ཡ་ཇན་ཏ་པར་ཊི་ཏེ་ནེ་གཞུང་སྲུལ་པ་ཧིལ་ཀོན་སིལ་ལི་ཅེར་མེན་ཙོགས་པའི་ཁོང་ཨེག་ཛི་ཀིའུ་ཊིབ་ཀོན་སི་ལར་ལྷན་རྒྱས་ཀོན་སི་ལར་ལྷན་རྒྱས་ཡ་ཏེ་ནེ་ཙོགས་ལ་ BJP པར་ཊི་ལྷན་རྒྱས་ཕྱག་ལས་མཛད་མཁན་ལྷན་རྒྱས་ཡང་མ་ཚད་པའི་ཏེ་ནེ་ཁཱས་ཀར་མེམ་བར་པར་ལི་མེན་ནོ་ནོ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཏེ་ནེ་མ་ཧྲན་ཏེ་ཞུ་ལོན་ཅིག་ཕུལ་ཅེས་སི་བརྩོན་འགྲུས་ཅོས། ཀི་ང་ཏང་ཐོ་རེ་ཨ་ཟུག་གོ་5 ཨ་གསྟ་ལ་ཇམ་མུ་ཀ་ཤི་མིར་ནང་ལ་དྭགས་ཇམ་མུ་ཀ་ཤི་མིར་ཏེ་ཙ་ན་སི་སི་ཊེཊ་པོ་གཉིས་ཕུད་དེ་ཡུ་ཊི་གཉིས་གྱུར་ཏེ་སྟིང་ནེ་ནང་ཁང་པ་ཞིག་ཨིན་ན་ཏེ་ནེ་ཨ་ཅོ་ནོ་གུན་ལ་ཧེ་ས་ཆ་མཁན་ཅིག་ཙོགས་ཤིག་ཨིན་ནོག། ང་ཏང་ཨ་ཅོ་ནོ་གསུམ་ཨིན་ན་ཨ་ཅོ་ནོ་གཉིས་པོ་ཡུ་ཊི་ཅིག་ཅིག་ཐོབ་སེ་ནོག། ཡང་ནོ་ཞིག་ཅིག་ཅིག་ང་ཏང་ལ་དྭགས་པ་སོ་སོ་བེད་དེ་ནོག། སོང་པ་སང་ཅི་ཕ་མེས་པའི་ཞིང་ཁང་ས་གཞི་རྡོ་སྐྱེད་ཏེ་ནེ་ཁོ་རང་སྒོ་བྱང་ལག་ཆུག་ཅི་ཡོད་ནང་ཏེ་ཚང་མ་ག་ཟུག་ཞིག་འོས་པ་ནང་བཞིན་ཅིག་ཀ་ནུན་ནི་ནང་ང་ཏང་ཐོབ་པ་ནོག། ཏེ་བོ་ཐོབ་ཅེས་སི་ཕི་ཡ་ཏེ་ནེ་རྒྱ་གར་གོར་མེན་ནི་ཕྱོགས་ནེ་ཏེ་ནེ་ཌི་ཕེན་སི་སེ་ཀྲེ་ཊ་རི་ཟུར་པ་སན་ཇེ་མི་ཏལ་སྐུ་མདུན་ནི་ཏེ་ནེ་དབུ་སྐྱོང་ཨིན་ན་ཀ་མི་ཊི་མེམ་བར་གསུམ་པ་ཞིག་མཛད་ཡོད་ཀྱག། ཁོང་ངིས་ཏེ་ནེ་ལ་དྭགས་པ་ཅི་ཐོབ་འདུག་ཇམ་མུ་ཀ་ཤི་མིར་རི་རྒྱུ་ནོར་ལོངས་སྤྱོད་དེ་ནང་སྔན་མའི་ཇམ་མུ་ཀ་ཤི་མིར་སི་ཊེཊ་དེ་ནང་ཡ་ཏེ་ན་ཙོགས་ལ་ཇམ་མུ་ཀ་ཤི་མིར་ལ་ཙམ་ཅིག་ཐོབ་འདུག་ཟེར་མཁན་པོ་ཏེ་ཚང་མ་ཁོང་ངིས་སྒོའི་དཀྱིལ་ཨིན་ནོག། ནང་མེད་ནང་ཏེ་ནེ་ང་ཏང་ཏེ་ནེ་རྒྱུ་ནོར་ལོངས་སྤྱོད་ཅི་ཡོད་ནང་ཏེ་ནེ་ཇམ་མུ་ཀ་ཤི་མིར་རི་སྔན་མ་སི་ཊེཊ་ཨིན་ན་ཏེ་བོ་སྒོ་ཅེས་སི་འགོ་ཟུག་སོང་ཏོག། མདང་རང་ཏེ་ནེ་ཁ་ཇུ་ལི་ཏེ་ནེ་ཨ་ཟུག་གོ་སེ་ཀྲེ་ཊ་རི་ཚང་མའི་མི་ཊིང་ཞིག་སོང་སྟེ་ཏེ་ནེ་ State Road Transport རི་སྒོ་ཅེས་ཤུ་རུ་སོང་ཏོག། མ་ཐད་པའི་སྤེ་ར་ཏེ་བོ་འདུག་གི་ཁོང་བཱས་300ཡོད་ཟེར་འདུག། 300འི་ནང་100བཏང་ཅེས་ཐག་བཅད་ཏོག། ཏེ་བོ་མ་འཇིགས་པོ་རག། ཏེ་ནེ་ཏེ་བོ་སུམ་ཆའི་ནང་གཅིག་ཆ་ཙོགས་ཤིག་སལ་ཏེ་རག། ལེ་ཀིན་ཉམ་པོ་ཉམ་པོ་པྲིན་སི་པལ་སེ་ཀྲེ་ཊ་རི་ཏེ་ནེ་ཊྲན་སི་པོར་ཊ་རི་ཏེ་ནེ་ཁག་ཁུར་ཡུ་ཊི་ཇམ་མུ་ཀ་ཤི་མིར་རི་ཏེ་ནེ་ཨས་གར་ས་མུན་ས་ཧེབ་སི་དང་ཏེ་ནེ་ཉམ་པོ་ཉམ་པོ་ཏེ་བོ་མོལ་འདུག་གི་བཱས་100 300འི་ནང་100ལ་དྭགས་ལ་བཏང་མཁན་པོ་ཏེ་ནེ་ལ་དྭགས་ལ་སླེབས་ཉན་ཅེས་མེད་ཟེར་འདུག། ཅི་ཟེར་ན་རྙིང་པ་ཚང་མ་བཏང་ཟིན་ཅེས་འདུག། གོ་ཝ་ཧ་ཊི་ནང་འགྲུལ་ལིན་ཡོད་མཁན་ཁེ་ལོ་ཨིན་ཌི་ཡ་ཡུཐ་གེམ་སི་ཐེངས་གསུམ་པའི་ནང་ལ་དྭགས་དབུས་གཞུང་མངའ་སྡེའི་ཚབ་མཛད་དེ་འཐུས་མི་12ཅན་ནི་སྡེ་ཞིག་མདའ་འཕངས་དང་བོག་སིང་ངི་འགྲན་བསྡུར་གུན་ནི་ནང་ཁག་ལེན་ཅེས་སི་ཕི་ཡ་སྐྱོད་དེ་ཡོད་དེ་ནོག། ནོ་ཌལ་ཨོ་ཕི་སར་ཚེ་རིང་བཀྲ་ཤིས་འགོ་སྐྱོང་ངི་ནང་ཡ་སིན་བ་ཏུལ་དང་ནུས་རད་རེ་མཱན་ནིས་མདའ་འཕངས་དང་ཉི་ཟླ་དབང་མོ་ཧ་ཇི་ར་ཏ་བ་སུམ་བསྟན་འཛིན་བདེ་ཆེན་དང་སག་ལིན་ཤ་རིབ་དང་ཧྥ་རན་ཨ་ལེ་ཡཱས་གུན་ནིས་བོག་སིང་ངི་ཁག་སོ་སོའི་ནང་འགྲན་བསྡུར་གུན་ནི་ནང་འགྲན་ཡ་སལ་ཅེས་ཨིན་ནོག། हमारा गवर्नमेंट एम्प्लॉइज कम से कम इतना 5 साल का एक्सपीरियंस होना चाहिए। ལ་དྭགས་སློབ་ཕྲུག་ཚོགས་པ་སོ་སོའི་ཕྱོགས་ནེ་ལེ་ནང་ང་སིགསྠཐ་ཤེ་ཌུལ་ལ་དྭགས་སི་ཕི་ཡ་ཁག་ཅན་ཨིན་ཁན་ནི་སྐོར་ལ་སྐུལ་མ་མཛད་དིན་ཅིག་དང་མཉམ་པོ་རྩོད་པ་ཅོན་ཡོད་དེ་ནོག། ཡང་དེ་རིང་ཇན་ཝ་རི་ཚེས་12སི་ཞག་ག་སློབ་ཕྲུག་ཚོགས་པའི་ཕྱོགས་ནེ་སིགསྠཐ་ཤེ་ཌུལ་ལི་སྐོར་ལ་NDS ནེ་ལེ་ཁྲོམ་ཚུགས་པ་རྩོད་པའི་ཁྲོམ་སྐོར་ཅིག་ཕིང་ང་མཛད། ཡང་ལེ་ཁྲོམ་མི་ཀ་སིགསྠཐ་ཤེ་ཌུལ་ལི་སྐོར་ལ་ཟློས་གར་ཆུང་ངུན་ཅིག་གང་ལྟ་ན་མཛད་དེ་ནོག། ཆབ་ལ་ཏང་ཅི་གོས་ས་ཟེར་ཏེ་ནོག། སིགསྠཐ་ཤེ་ཌུལ་གོས་ས་ཟེར་ཏེ་ནོག་ཧ་ལ་ལེ། ཏེ་ནེ་སིགསྠཐ་ཤེ་ཌུལ་བོ་ཅི་ནོག་ཟེར་ན། ཏེ་ནང་ཁོ་ཧ་ལ་ལེ་ཨ་ཏི་ཁོར་ཡུག་སྲུང་སྐྱོབ་ཨ་ཏང་ཁོར་ཡུག་ཀ་ཟུག་ག་སྲུང་སྐྱོབ་མཛད་དེ་ཏེ་བོའི་ཨ་ཏང་སྲུང་སྐྱོབ་ཡོད་ཀྱག། ཨ་ཏང་དག་ས་ཕྲུ་གུ་མང་པོའི་ཀ་ཨ་ཏང་ཇམ་མུ་ཅན་དི་གར་ལྡི་ལི་ཚང་མ་སློབ་སྦྱོང་ཅོན་ཅིག་ཡོད་ཀྱག། ཁོང་ཚང་མའི་ཕི་ཨ་ཏང་པོ་ཚང་མ་ཨི་ཀ་ཨ་ཏང་ན་ལ་དྭགས་སི་ཨ་ཏང་ཕྲུ་གུ་ཚང་མའི་ཕི་ལ་ཨི་ཀ་ཨ་ཏང་ལ་པོ་བྱུང་ན་ཨ་ཏང་ར་ཕྲུ་གུ་ཚང་ཀ་སང་ང་ཉེ་ཆེ་ཟེར་ཁན་ཏེ་ནང་ཁོ་སིགསྠཐ་ཤེ་ཌུལ་ལི་ནང་ཁོ་ཨ་ཏང་བྲིས་ཏེ་ཡོད་ཀྱག་ལེ། ཁོ་རང་རང་ཐབས་ཅོས་ཏེ་ཅོས་ཏེ་མན། ལ་དྭགས་ཡོངས་ཀྱི་མི་མང་ལ་འགྱབ། ང་ཏི་ལ་དྭགས་ཡོངས་ཀྱི་ང་ཏང་ར་ལ་དྭགས་སི་ཕི་ཡ་བསམ་སྟེ་ཅོས་ཏེ། ང་ཏང་ཚང་མ་དོན་ཧ་གོ་གོ་ཤེས་ཡིན་ནོག། ཏེ་སྟིང་ནེ་ང་ཏང་ར་ཏེ་ནེ་སྐུ་ཞབས་ང་ཏང་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ང་ཏང་མེམ་བར་ཨོཕ་པར་ལི་མེནཊ་ཁོང་ར་ཏེ་ནེ་ང་ཏང་ཏེ་སྟིང་ནེ་ཡུ་ཊི་ཐོབ་སྟེ་སྟིང་ནེ་17th August ཁོང་ནེ་ང་ཏང་ཨ་ཟུག་ང་ཏང་31st August ལ་ང་ཏང་ཐོབ། ཏེ་སྟིང་ནེ་17th August ལ་ཁོང་ར་ཏེ་ནེ་ང་ཏང་ཊྲའི་བལ་མི་ནིས་ཊར་ང་ཏང་ཨར་ཇུན་མུན་ཌ་སཱབ་བ་ཁོང་ར་ཏེ་ནེ་ལེ་ཊར་ང་ཏང་ཐུགས་ཚང་མ་གཟིགས་ཏེ་ནོག་ཟེར་གོ་ཞིག་མེད་ཀྱག། ཁོང་ར་ཏེ་ནེ་ལེ་ཊར་བཏང་སྟེ་འདུག་གི་ང་ཏང་ཨི་ད་ཁྲིམས་སེ་ང་ཏང་ལེའུ་དྲུག་པ་བོ་ང་ཏང་ཡུ་ཊི་ལ་དྭགས་ལ་བཏང་གོས་ཟེར་ཞུས་ཏེ། ལ་དྭགས་རང་སྐྱོང་ཚོགས་པའི་ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནིས་ཁྲ་རུག་ཀྲང་ཙེ་དང་ཀར་རྒྱམ་ས་མཐོའི་རེ་ཛི་ཌེན་ཤལ་སློབ་གྲྭ་ཁང་གུན་དང་ཁྲ་རུག་གི་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ལྡན་ནི་བཟོ་ཐེ་ཏེ་གཞན་ཡང་གྲ་སྒྲིག་གུན་ནི་སྐོར་ལ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད། ཚོགས་པའི་ནང་ང་ACD, PDD དང་PHE ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་དུར་བུག་གི་BEC ཁྲི་པ་DEPO དང་ཡོན་ཏན་ལས་ཁུངས་སི་གཞན་ཡང་དཔོན་པོ་གུན་ཐུགས་ས་མཛད། ང་ཏང་ཏུ་སེ་ག་ཡ་ང་ཏང་ཀ་ཀ་སབ་ཇེཀ་གུ་ང་ཏང་སབ་ཇེཀ་ནང་ཝེ་ཀེན་ཡོད། ཏེ་གུན་ཨིན་ན་ཊྲན་སི་ཕར་རེ་ནང་ཀ་ནེ་མེད་ང་ཏང་ཅོས་ཅུག་སེ་ཡ་ང་ཏང་བད་སེ་ང་ཏང་ལེག་ཅར་ར་མ་ནེ་མེད་ན་ཏེ་བོ། གརལས་ཝར་ཌན་ནང་ཨ་སིས་ཊེནཊ་ཝར་ཌན་ཉིས་ཀོ་ཡ་ལེ། མ་ན་ག་ལེ་ག་ལེ་ཨོར་ཌར་ཅིག་མཛད་དེ་ཡ་ལེ་ཏེ་བོ་ཁུངས་རུ་སེ་ མ་ཨ་ཟུག་ཆ་མེད་ད་ཏེ་ཙོགས་རིགས་ཊྲན་སི་ཕར་གོ་ན། མཛད་ན་དེ་མ་ཁག་པོ་ཆ་རུག། པུ་ར་སི་ཛན་གང་མ་མ་ནེ་ཁག་པོ་ཆ་རུག་ཡ་ལེ། ད་དེ་བོ་ཟེར་ན་ཨོར་ཌར་གིན་ཟེར་ན་ཨ་ན་སྐྱོད་དགོས་ཤེས་ཁ་སང་ཙོགས་ཤིག་མ། करेंगे सर, क्योंकि पूरी तरह एग्जॉस्ट तो करगिल में नहीं हुआ है, बट उन्होंने मुझे कमिटमेंट दिया है सर, बट ट्राई करेंगे। ད་ཨི་བི་ན་ཀ་རང་ཏེ་བོ་ཟེར་ཡ་ལེ། 50-50 नहीं, यही अगर दो के बीच में अगर एक ले लें तो सर, फुल प्राइस पे है। अब दो है ना खाली। नहीं, न्यूमा को भी तो देखना है ना। दो जगह पे देना है ना। हाँ, न्यूमा में देखना है। न्यूमा दाम से ཉིས་པ་ང་ཏང་ཁྲ་རུག་གི་སོང་པ་ད་རུང་ཧམ་ནེ་5 लाख बोलते ना, इतना जो है 3 लाख, 6.40। हाँ, 6.40, एक का 6.40। नहीं, नहीं, दो। ཨི་གུན་ཨིན་པིན་འདི་ལ་ནི་ལ་དྭགས་སི་གནས་ལུགས་གུན། སྟིང་མ་གཞན་ཡང་གནས་ལུགས་སོ་མ་རིག་ཁུར་ཏེ་མཇལ་ཨིན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་ས་མཛད་ཅེས་ལ་ཐུགས་རྗེ་ཆེ། ཇུ་ལེ།